ܦܣܘܩܐ 2، ܬܘܩܢܐ ܕܦܓܪܐ ܕܒܪܢܫܐ، أجهزة جسم الإنسان. ܚܒܫ ܓܘܫܡܐ ܕܒܪܢܫܐ ܡܢܘ̈ܬܐ ܡܫܚܠܦ̈ܐ، ܣܓܝܐ̈ܐ ܦܠܚܝ ܡܚܕܕܐ. ܬܚܡܢ ܓܘ ܡܢܘ̈ܬܐ ܕܦܓܪܘܟ ܡܦܠܚܬܐ ܗܕܝܐ. ܪܬܘܟ ܡܙܝܘܥܐ ܗܘܦܐ، ܠܒܘܟ ܙܥܦܐ ܕܡܐ، ܥܩܒܪ̈ܝܬܘܟ ܫܒܩܝ ܗܬܘܐ ܬܪܝܨܐ ܥܠ ܟܘܪܣܝܘܟ. ܐܠܐ ܠܐ ܝܕܥܬ ܚܕܟܡܐ ܫܬܘܝ̈ܬܐ ܕܩܐܡ ܒܝܗ ܦܓܪܘܟ، ܚܕܟܡܐ وظائف ܕܩܐܡ ܒܝܗ ܦܓܪܘܟ. ܐܝܬܠܢ ܚܫܚܬܐ ܓܘ ܕܗܘ ܦܣܘܩܐ 2 ܝܢܐ ܙܩܘܪ̈ܐ، ܗܕܡܐ، ܥܩܒܪ̈ܝܬܐ ܕܠܒܐ، ܥܩܒܪ̈ܝܬܐ ܫܥܝܥ̈ܐ، ܥܩܒܪ̈ܝܬܐ ܚܘܛܛ ܬܪܝܢ ܪܝܐܬܐ، ܡܣܬܘܢܝܬܐ ܕܡܝܐ، ܠܒܐ ܘܫܪܝܢܐ. ܐܢܐ ܝܢܐ ܚܫܚܬܐ ܚܕܬܐ، ܠܒܐ ܘܫܪܝܢܐ ܘܘܪ̈ܝܕܐ. ܐܟܐ ܐܘܐ ܫܟܠܐ ܡܚܙܘܝܐ ܠܢ ܟܘܪܬܐ ܕܕܡܐ ܣܡܘܩܐ ܓܘ ܦܓܪܢ. ܐܘܢܐ ܪܒܐ ܚܘܬ مكبرة ܥܒܝܕܐ ܝܠܗ ܓܘܪܬܐ، ܡܒܝܘܢܐ ܠܢ ܕܐܟܝ ܝܢܐ ܟܘܪܬܐ ܕܕܡܐ ܣܡܘܩܐ ܓܘ ܦܓܪܢ. ܐܝܬܠܢ ܡܕܥܢܘܬܐ ܡܣܪܗܒܬܐ، معلومة سريعة، ܦܓܪܘܟ ܐܕܝܐ ܠܐ ܗܘܐ ܐܝܟ ܕܝܠܗ ܡܢ ܩܕܡ ܚܕ ܫܒܘܥܐ. ܟܕ ܓܘ ܟܠ ܝܘܡܐ ܩܐܡ ܦܓܪܘܟ ܫܚܠܦܬܐ ܡܠܝܘܢ̈ܐ ܡܢ ܟܘܪܬܐ ܚܪܝܒܐ. ܚܕܟܡܐ ܟܘܪܬܐ ܦܝܫܝ ܡܘܦܠܚܐ ܟܠ ܬܪܝ ܝܘܡܢ̈ܐ، ܚܕܟܡܐ ܟܘܪܬܐ ܦܝܫܝ ܕܠܐ ܫܚܠܦܬܐ ܟܠܗ ܚܝܘܬܐ. ܡܚܙܘܝܐ ܠܢ ܓܘ ܕܗܘ ܣܘܪܓܕܐ ܟܘܪܬܐ ܕܟܪܣܐ، ܝܥܢܝ ܕܟܣܐ، ܟܠ ܬܪܝ ܝܘܡܢ̈ܐ ܬܠܬܐ ܝܘܡܢ̈ܐ ܝܐܬܝ ܡܒܕܘܠܐ. ܓܠܕܐ ܟܠ 12، 34 ܝܘܡܢ̈ܐ. ܟܘܪܬܐ ܕܕܡܐ ܣܡܘܩܐ ܟܠ 120 ܝܘܡܢ̈ܐ. ܟܘܪܬܐ ܕܡܘܚܐ ܠܐ ܦܝܫܝ ܫܘܚܠܦܐ، ܗܪ ܐܢܝ ܟܘܪܬܐ ܗܘܝ. ܠܐܙܚ ܦܬܐ 39. ܗܘܢܐ ܡܚܙܘܝܐ ܠܢ ܐܢܐ ܟܘܪܬܐ ܕܕܡܐ ܣܡܘܩܐ ܝܢܐ. ܡܘܕܥܢܘܬܐ ܡܣܪܗܒܬܐ ܐܚܪܬܐ، ܐܪܐ ܝܕܥܬ ܟܠ ܪܬܐ ܚܒܫܐ ܩܘܪܒܐ 300 ܡܠܝܘܢ̈ܐ ܕܟܝܣܐ ܗܘܝܐ. ܪܬܐ ܕܝܠܗ ܓܘ ܦܓܪܢ ܝܢܐ ܡܢ ܟܝܣܐ ܙܥܘܪܐ ܙܥܘܪܐ، تقريبا ܩܘܪܒܐܝܬ ܝܢܐ 300 ܟܝܣܐ. ܐܢܐ ܟܝܣܐ ܝܢܐ 70 ܡܬܪ̈ܐ ܡܪܒܥܐ، ܩܘܪܒܐ ܕ40 ܓܗ̈ܐ ܡܫܛܚܐ ܕܓܠܕܐ ܕܡܟܣܐ ܓܘܫܡܐ ܕܒܪܢܫܐ ܡܛܝܐ. تقريبا 40 ܓܗ̈ܐ ܓܠܕܐ ܕܒܪܢܫܐ ܝܠܗ، ܕܗܘܐ ܚܕ ܐܢܫܐ ܓܘܪܐ، ܝܥܢܝ ܡܛܝܐ. 40 ܓܗ̈ܐ ܗܕܟ ܚܫܘܒܘܢ. ܟܠܗ ܓܠܕܐ ܕܒܪܢܫܐ. ܕܪܫܐ ܩܕܡܝܐ ܒܨܢ، ܙܩܘܪ̈ܐ ܘܥܩܒܪ̈ܝܬܐ. ܙܩܘܪ̈ܐ ܘܥܩܒܪ̈ܝܬܐ، ܝܥܢܝ أنسجة العضلية. ܢܝܫܐ ܕܗܘ ܚܘܦܛܐ ܥܩܒܪ̈ܝܬܐ ܦܝܫܝ ܝܕܝܥܐ ܝܠܗ، ܐܢܝ ܡܦܠܚܚ ܠܗܘܢ ܓܘ ܛܐܠܬܐ ܘܩܝܡܬܐ ܡܦܠܚܢܐ. ܐܝܬ ܥܩܒܪ̈ܝܬܐ ܐܚܪ̈ܢܐ ܠܐ ܝܕܥܚ ܠܗܘܢ. ܠܐ ܡܦܠܚܬ ܠܗܘܢ ܐܝܟ ܥܩܒܪ̈ܝܬܐ ܕܐܝܬ ܓܘ ܟܪܣܐ ܘܠܒܐ. ܟܕ ܚܙܬ ܓܘ ܐܗܐ ܚܘܦܛܐ ܥܒܕܬ ܦܘܚܢܐ ܒܝܢ ܬܠܬܐ ܐܬܫܥܐ ܡܢ ܥܩܒܪ̈ܝܬܐ. ܥܩܒܪ̈ܝܬܐ ܡܨܚ ܡܚܙܚ ܠܗܘܢ، ܡܦܠܚܚ ܠܗܘܢ ܥܕܢܐ ܕܛܠܚ. ܐܝܬ ܥܩܒܪ̈ܝܬܐ ܠܐ ܡܨܚ ܚܙܚ ܠܗܘܢ، ܐܝܢܐ ܓܘ ܟܣܐ ܘܠܒܐ. ܐܝܬܠܢ ܬܠܬܐ ܐܬܫܥܐ ܥܩܒܪ̈ܝܬܐ، ܥܩܒܪ̈ܝܬܐ ܗܝܟܠܝܬܐ، ܥܩܒܪ̈ܝܬܐ ܫܥܝܥ̈ܐ، ܥܩܒܪ̈ܝܬܐ ܠܒܝ̈ܐ. ܬܠܬܐ ܐܣܟܡ̈ܐ، ܬܠܬܐ ܙܩܘܪ̈ܐ ܣܢܝܩܐ ܝܘܚ. ܐܝܐ ܙܐ ܠܐ ܡܨܚ ܥܒܕܚ ܠܗ ܐܚܢܝ، لأنه ܠܝܬܠܢ ܡܪܘܪܘܢܐ، ܠܝܬܠܢ ܐܬܫܥܐ ܕܥܩܒܪ̈ܝܬܐ. ܒܣ كمثال ܗܠܢ ܬܠܬܐ ܙܩܘܪ̈ܐ ܐܝܬܠܢ، ܚܪ ܕܥܩܒܪ̈ܝܬܐ ܕعضلات ܐܝܬܠܢ، ܕܟܣܐ، ܕܠܒܐ، ܐܢܐ ܝܢܐ ܙܩܘܪ̈ܐ ܐܚܪ̈ܢܐ. ܝܠܘܦ ܬܘܩܢܐ ܓܪܡܝܐ ܘܬܘܩܢܐ ܥܩܒܪܬܢܝܐ. ܐܝܬܠܢ ܬܘܩܢܐ ܓܪܡܝܐ، ܝܥܢܝ الجهاز العظمي، الجهاز العضلي، ܕܐܟܝ ܝܢܐ ܡܘܪܟܒܐ ܓܘ ܓܘܫܡܐ، ܕܐܟܝ ܡܗܪ ܚܕ ܘܐܚܪܢܐ. ܬܪܨ ܓܘܫܡܘܟ ܡܚܕܝܘܬܐ ܒܢܝܐ ܐܣܝܐ ܕܒܪܝܐ ܚܝܐ ܝܠܗ ܟܘܪܬܐ. ܐܡܝܪܢ ܟܠܗ ܒܪܝܐ ܚܝܐ ܡܬܘܪܨܐ ܝܢܐ ܡܢ ܟܘܪܬܐ. ܐܝܬ ܐܬܫܥܐ ܣܓܝܐ̈ܐ ܡܢ ܟܘܪܬܐ، ܡܢܗ ܟܘܪܬܐ ܕܓܪܡܐ ܐܝܬܠܢ، ܟܘܪܬܐ ܕܥܩܒܪ̈ܝܬܐ، ܟܘܪܬܐ ܕܕܡܐ، ܟܘܪܬܐ ܕܓܠܕܐ، ܟܠܗ ܩܝܡܝ ܓܘ ܦܓܪܘܟ ܫܬܐܣܬܐ ܩܝܡܐ ܒܝܗ، ܝܥܢܝ ܟܠܗ ܡܘܚܕܕܐ ܦܠܚܝ ܓܘ ܦܓܪܢ ܩܝܡܚ ܚܪܟܚ، ܐܟܠܚ، ܫܬܚ، ܝܣܚ، ܝܬܚ، ܟܠ ܐܢܝ ܡܘܚܕܕ̈ܐ ܦܠܚܝ ܘܩܕ ܚܝܚ ܐܚܢܝ. ܟܘܪ̈ܬܐ ܚܕ ܐܟܐ ܦܠܚܝ ܡܘܚܕܕ̈ܐ ܐܡܪܚ ܠܗ ܣܩܘܪ̈ܐ. ܐܢܝ ܟܘܪ̈ܬܐ ܕܚܕ نوع ܦܠܚܝ ܡܘܚܕܕ̈ܐ ܐܡܪܚ ܠܗ ܣܩܘܪ̈ܐ. ܟܘܪ̈ܬܐ ܕܓܪ̈ܡܐ ܡܬܪܨܝ ܣܩܘܪ̈ܐ ܕܓܪ̈ܡܝܐ. ܟܘܪ̈ܬܐ ܥܩܒܪ̈ܝܬܐ ܡܬܪܨܝ ܟܘܪ̈ܬܐ ܥܩܒܪܬܢܝ̈ܐ. ܣܩܘܪ̈ܐ ܡܫܚܠܦ̈ܐ ܦܠܚܝ ܡܘܚܕܕ̈ܐ ܡܬܪܨܝ ܗܕܡ̈ܐ. ܗܘܝ ܣܩܘܪ̈ܐ ܡܫܚܠܦ̈ܐ ܬܪܨܝ ܗܕܡܐ. ܗܕܡܐ ܡܘܕܝ ܝܠܗ؟ ܝܢܐ ܣܩܘܪ̈ܐ ܡܫܚܠܦ̈ܐ ܦܠܚܝ ܡܘܚܕܕ̈ܐ ܡܬܪܨܝ ܗܕܡܐ. ܢܘܬܐ ܡܢ ܓܘܫܡܐ ܥܒܕ ܫܘܬܦܘܝܬܐ ܡܬܚܒ̈ܐ ܟܕ ܣܩܘܪ̈ܐ ܕܓܪ̈ܡܐ ܘܣܩܘܪ̈ܐ ܐܚܪ̈ܢܐ ܡܬܪܨܝ ܗܕܡܐ. ܝܠܗ ܓܪ̈ܡܐ. ܬܪܨܝ ܣܩܘܪ̈ܐ ܥܩܒܪܬܢܝ̈ܐ، ܣܩܘܪ̈ܐ ܐܚܪ̈ܢܐ ܗܕܡܐ ܝܠܗ ܥܩܒܪܝܬܐ. ܟܢܫܐ ܕܗܕܡܐ ܦܠܚܝ ܡܘܚܕܕ̈ܐ ܬܪܨܝ ܬܘܩܢܐ. ܬܘܩܢܐ ܡܘ ܝܠܗ؟ ܗܕܡ̈ܐ، ܚܕ مجموعة ܡܢ ܗܕܡ̈ܐ ܬܪܨܝ ܬܘܩܢܐ. ܓܘ ܦܓܪܘܟ ܐܝܬ ܬܘܩܢ̈ܐ ܣܓܝܐ̈ܐ ܐܝܟ ܓܪ̈ܡܐ ܡܦܠܚܝ ܡܘܚܕܕ̈ܐ ܬܪܨܝ ܬܘܩܢܐ ܓܪܡܝܐ. ܥܩܒܪܝܬܐ ܡܦܠܚܝ ܡܘܚܕܕ̈ܐ ܬܪܨܝ ܬܘܩܢܐ ܥܩܒܪܬܢܝܐ. ܐܟܐ ܡܚܙܘܝܐ ܝܠܗ. ܟܘܪܬܐ ܕܓܪ̈ܡܐ ܡܬܪܨܝ ܣܩܘܪ̈ܐ ܓܪ̈ܡܝܐ، ܣܩܘܪ̈ܐ ܡܘܚܕܕ̈ܐ ܡܬܪܨܝ ܓܪ̈ܡܐ، ܬܘܩܢܐ ܓܪܡܝܐ. ܟܠܗ ܓܪ̈ܡܐ ܡܘܚܕܕ̈ܐ ܐܡܪܝ ܠܗ ܬܘܩܢܐ ܓܪܡܝܐ. ܦܠܚܝ ܡܘܚܕܕ̈ܐ ܦܝܫܝ ܬܘܩܢܐ ܓܪܡܝܐ. ܬܘܩܢܐ ܓܪܡܝܐ، ܬܪܨ ܬܘܩܢܐ ܓܪܡܝܐ ܡܢ ܓܪ̈ܡܐ ܣܓܝܐ̈ܐ ܘܓܪ̈ܡܐ ܣܢܕܝ ܓܘܫܡܘܟ. ܝܗܒܝ ܠܗ ܐܣܟܝܡܐ. ܟܕ ܥܕܪܝ ܠܘܟ ܥܠ ܙܘܥܐ ܥܠ ܢܛܪܬܐ ܕܗܕܡ̈ܐ ܓܘܢܝ̈ܐ. ܬܦܩܝ ܓܪ̈ܡܐ ܓܒ ܦܨܘܠܐ. ܦܬܚܝ ܚܕܟܡܐ ܦܨܘܠܐ ܘܕܘܪܝ. ܐܝܟ ܦܨܘܠܐ ܕܕܪܥܐ، ܐܟܐ ܟܠܐ. ܐܟܐ ܡܘܕܝ ܝܢܐ؟ ܬܘܩܢܐ ܕܓܪܡܐ، ܠܡܚܙܘܝܐ ܝܠܗ ܐܘܐ ܪܘܫܡܐ، ܬܘܩܢܐ ܓܪܡܝܐ، ܚܙܝܡܘܢ. ܡܢ ܨܒܘܬܐ ܕܐܝܕܐ ܟܠܗ ܦܓܪܢ ܗܠ ܨܒܘܬܐ ܕܐܩܠܢ ܝܠܗ ܓܪܡܐ. ܐܢܝ ܓܪ̈ܡܐ ܟܠܗ ܚܘܝܕܐ ܝܢܐ ܡܘܚܕܕܐ. ܒܬ ܡܘܕܝ؟ ܚܕ منطقة ܐܡܪܝ ܠܗ ܦܨܘܠܐ، ܐܟܐ فواصل ܝܢܐ. ܨܒܘܬܐ ܕܐܝܕܢ، ܐܩܕܠܢ، ܕܨܕܪܢ، ܕܐܩܠܬܢ، ܕܐܝܕܢ. ܫܒܩܝ ܐܢܝ ܦܨܘܠܐ ܡܘܕܝ؟ ܚܪܟܝ. ܛܘܦܣܐ، ܦܠܚ ܐܗܐ ܐܘܪܚܐ ܐܠܐ ܐܝܬ ܦܨܘܠܐ ܫܒܩܝ ܓܪ̈ܡܐ ܙܥܝ ܒܨܘܒܐ ܣܓܝܐܐ. ܐܝܬ ܚܕܟܡܐ ܦܨܘܠܐ ܫܒܩܝ ܟܠܗ ܪܒܐ ܫܘܦܢ̈ܐ ܚܪܟܝ ܠܗ، ܒܣ ܐܬ ܡܐܟ ܕܐܩܠܐ ܡܨܚ ܥܪܩܚ، ܦܠܚ ܓܘܬܐ، ܐܝܐ ܟܠܗ ܫܘܪܚ، ܟܠܗ ܐܢܝ ܒܕܡܘ ܡܬ ܦܨܘܠܐ. ܡܘܕܝ؟ ܐܝܬܠܢ ܫܘܐܠܐ، ܡܐ ܥܕܪ ܓܪܡܘܟ ܗܕܡܘܟ ܓܘܝܐ؟ ܡܘܕܝ ܝܢܐ ܓܪ̈ܡܐ؟ ܓܪ̈ܡܐ ܡܘܕܝ ܝܢܐ؟ ܣܢܕܝ ܠܗ ܓܘܫܡܢ، ܝܗܒܝ ܠܢ ܐܣܟܝܡܐ، ܘܥܕܪܝ ܠܢ ܠܙܘܥܐ، ܢܛܪܝ ܗܕܡ̈ܐ ܓܘܝܐ. ܬܡܢ ܩܐ ܗܕܡ̈ܐ ܢܛܪܝ ܠܗ. ܗܕܝܐ ܐܟܐ ܓܘ ܩܦܨܐ ܨܕܪܝܐ ܡܘ ܐܕܓܐ؟ ܪܬܢ ܘܠܒܢ. ܡܐܟ ܚܕ قفص ܝܠܗ، ܫܒܩ ܐܢܝ ܗܕܡ̈ܐ ܕܓܘܝܐ ܕܝܢ ܚܡܝ ܠܗܘܢ. ܗܕܝܐ ܗܘܚ ܛܪܝܐ ܓܘ ܛܢܒܠ، ܓܘ ܪܕܝܬܐ، ܥܒܕܚ ܚܕ حادث، رأساً ܕܥܡ ܠܢ، ܐܢ ܠܐ ܗܘܐ ܗܘܐ ܐܢܝ ܓܪ̈ܡܐ، ܠܒܢ ܪܬܢ ܦܩܝ ܗܘܐ رأساً. ܒܣ ܐܘܐ قفص صدري ܡܘ ܫܒܩ؟ ܐܢܝ ܓܪ̈ܡܐ ܬܘܪܝ، ܠܐ ܡܛܝ ضغط ܠܒܢ ܘܪܬܢ ܠܐ ܦܩܝ، ܡܨܚ ܚܝܚ. ܠܐ ܗܘܐ ܐܢܝ رأساً ܦܩܝ ܗܘܐ ܠܒܢ، ܡܝܬܚ ܗܘܐ. ܗܪ ܗܕܟ ܡܘܚܐ، ܡܘܚܐ ܐܝܟܐ ܝܠܗ؟ ܚܘܬ ܕܓܪܡܐ، ܓܪܡܐ ܕܪܫܐ. ܪܒܐ ܓܗ̈ܐ ܢܦܠܚ ܩܐ ܢܦܠ ܐܢܫܐ، ܠܘܩܕ ܪܫܐ ܕܝܗ ܚܕ ܕܘܟܬܐ، ܪܫܐ ܕܝܗ ܬܒܪ. ܐܢ ܠܐ ܗܘܐ ܓܪܡܐ، ܡܘܚܐ ܦܩܝ ܗܘܐ، ܒܪܢܫܐ ܡܝܬ ܗܘܐ. ܬܘܩܢܐ ܓܪܡܝܐ ܘܠܐ ܐܣܟܝܡܐ، ܚܡܐ ܗܕܡܢ، ܣܢܕ ܠܢ، ܫܒܩ ܪܚܫܚ. ܐܝܬܠܢ ܬܘܩܢܐ ܥܩܒܪܬܢܝܐ. ܦܪܩܢ ܬܘܩܢܐ ܓܪܡܝܐ، ܒܐܙܚ ܬܘܩܢܐ ܥܩܒܪܬܢܝܐ، جهاز العضلي. ܓܘ ܓܘܫܡܘܟ ܬܠܬܐ ܐܟܫ̈ܐ ܡܢ ܥܩܒܪܝܬܐ ܐܝܬܠܢ. ܐܢܝ مهم ܝܢܐ. ܟܡܐ ܐܟܫ̈ܐ ܕܥܩܒܪܝܬܐ؟ ܗܝܟܠܝܐ، ܠܒܝܐ، ܫܥܝܥܐ. ܩܝܡܐ ܐܗܐ ܟܠܗ ܥܩܒܪܝܬܐ ܡܙܝܥܬܐ ܒܢܘ̈ܬܐ ܕܓܘܫܡܐ. ܥܒܕܐ ܐܗܐ ܡܢܕܝ ܒܣܒܒ ܡܨܝܬܐ ܥܠ ܟܪܝܐ ܘܝܪܝܟܐ. ܙܐ ܥܩܒܪܝܬܐ ܗܝܟܠܐ ܕܪܫܘܟ ܥܒܕ ܪܚܠܘܟ، ܨܒܥܐ ܕܐܝܕܘܟ ܘܐܩܠܘܟ. ܐܠܐ ܥܩܒܪܝܬܐ ܗܝܟܠܝܐ ܠܐ ܡܨܝ ܙܥܒܝ، ܐܠܐ ܓܪܫܝ ܒܠܚܘܬ. ܗܕܐ ܘܠܐ ܥܩܒܪܝܬܐ ܗܝܟܠܝܐ ܦܠܚܝ ܐܝܟ ܙܘܓܐ، ܙܝܥܐ ܓܪ̈ܡܐ ܩܐ ܕܗܘ ܠܒܬܪ. ܐܢܬ ܡܨܬ ܥܠ ܫܠܛܢܬܐ ܕܨܒܝܢܘܟ ܥܩܒܪܬܢܝܐ ܕܗܝܟܠܝܐ. ܗܘܕܝ ܒܐܡܪܐ ܐܝܬܠܢ ܬܠܬܐ ܐܟܫ̈ܐ ܕܥܩܒܪܝܬܐ، ܕܠܒܐ، ܫܥܝܥܐ ܘܕܗܝܟܠܝܐ. ܕܠܒܐ ܠܐ ܡܨܚ ܫܠܛܢܚ ܐܚܢܝ ܒܝܕ ܕܝܗ، ܓܢ ܕܝܗ ܝܥܢܝ ܙܥܒ ܘܡܕܥܪ ܕܡܐ ܓܘ ܦܓܪܐ، ܠܐ، ܐܚ ܠܐ ܚܟܡܚ ܒܝܗ. ܒܣ ܕܗܝܟܠܝܐ ܐܚܢܝ ܡܨܚ ܚܟܡܚ ܒܝܗ. ܒܥܝܚ ܙܥܚ ܠܩܕܡܐ، ܒܥܝܚ ܕܡܟܚ، ܒܥܝܚ ܐܙܚ، ܒܥܝܚ ܝܬܒܚ، ܚܪܟܚ ܐܝܕܢ، ܡܣܩܚ ܠܗ، ܡܨܠܚ ܠܗ. ܐܝܢܐ ܙܘܓܐ ܙܘܓܐ ܦܠܚܝ ܐܢܝ ܥܩܒܪܝܬܐ، ܙܘܓܢܝܐ ܝܥܢܝ، إنه ܒܣ ܚܕ ܐܘܪܚܐ ܐܝܬܠܢ ܙܝܥܐ، ܡܢ ܗܕܟ ܦܠܚܝ ܒܙܘܓܐ ܙܘܓܐ. ܐܢܝ ܥܩܒܪܝܬܐ ܒܣ ܒܨܒܝܢܢ ܐܚܢܝ ܚܪܟܚ ܠܗ ܐܡܝܪܢ ܥܩܒܪܝܬܐ ܗܝܟܠܝܐ. ܐܝܬܠܗ ܥܩܒܪܝܬܐ ܕܠܒܐ، ܐܝܟܐ ܝܠܗ؟ ܓܘ ܩܦܣܐ ܨܕܪܝܐ ܝܠܗ، ܠܐ ܝܢܐ ܨܒܝܢܝܐ، ܠܐ ܡܨܚ ܐܚܢܝ ܫܠܛܢܚ ܐܠܗ ܕܝܗ. ܫܥܝܥܐ ܐܝܟܐ ܝܢܐ؟ ܝܢܐ ܚܘܒ ܪܫ أعضاء ܕܝܢ، ܓܘ ܗܕܡ̈ܐ ܕܝܢ، ܫܪܬܐ، ܫܟܘܕܐ، ܫܣܛܡܟܐ، ܠܒܐ. ܐܢܝ ܙܐ ܠܐ ܝܢܐ ܨܒܝܢܝܐ، ܠܐ ܡܨܚ ܐܚܢܝ ܫܠܛܢܚ ܐܠܗ. ܡܨܚ ܐܚܢܝ ܡܟܠܚ ܠܗ ܠܒܢ، ܡܣܩܚ ܠܗ، ܡܨܠܚ، ܡܚܚ ܠܗ ܘܡܟܠܚ ܠܗ، ܟܠ ܐܢܝ ܠܐ. ܡܨܚ ܦܬܐ ܕ43، 44. ܓܫܩܬܐ ܒܘܫ ܥܡܘܩܬܐ ܥܩܒܪܝܬܐ. ܡܪܐ ܚܙܚ بعد ܕܐܟܝ ܝܢܐ ܐܢܝ ܥܩܒܪܝܬܐ، ܐܢܝ ܕܗܝܟܠܐ ܝܢܐ، ܐܢܝ ܫܥܝܥܐ ܝܢܐ، ܐܢܝ ܕܠܒܐ ܝܢܐ. تقريبا ܥܩܒܪܝܬܐ ܗܝܟܠܝܐ ܝܠܗ 300 سنتيمتر، ܐܝܬ ܚܕܟܡܐ ܥܩܒܪܝܬܐ ܙܘܕܐ ܡܢ 200. ܪܘܝ ܐܢܝ ܡܚܕܐ ܒܣܟܝܡܐ ܡܣܬܢܝܐ ܝܢܐ. ܐܝܬ ܓܗܐ ܫܥܝܥܐ ܐܝܟܐ ܝܢܐ؟ ܒܪܫ ܟܣܐ، ܒܪܫ ܣܛܘܡܟܐ، ܒܪܫ أمعاء ܕܝܢ، ܗܝܟܠܝܐ ܓܘ الهيكل ܕܝܢ ܝܢܐ. ܕܠܒܐ، ܐܝܟ ܡܪܐ ܠܒܐ، ܝܥܢܝ ܡܢ ܫܡܝܗܝ ܥܩܒܪܝܬܐ ܕܠܒܐ ܝܢܐ. ܐܝܬܠܢ ܙܘܥܐ ܕܕܪܥܐ ܣܢܝܩܐ ܝܢܐ ܙܘܓܐ ܕܥܩܒܪܝܬܐ، ܥܩܒܪܝܬܐ ܗܝܟܠܝܐ ܕܫܒܩܝ ܦܠܚܝ ܡܘܚܕܕܐ، ܙܝܬܘܢ، ܐܝܕܐ ܕܝܦܠܐ ܘܗܕܐ ܠܥܕܠ، ܐܢܝ ܫܒܩ ܠܗ ܗܕܟܐ ܥܩܒܪܝܬܐ ܗܝܟܠܝܐ. ܐܝܬܠܢ ܩܕܡܐ ܚܒܫ ܓܘܫܡܐ ܡܢܘ̈ܬܐ ܐܣܝ̈ܐ ܦܝܫܝ ܩܪܝܐ ܟܘܪ̈ܬܐ. ܬܪܣܝ ܟܘܪ̈ܬܐ ܙܩܘܪ̈ܐ، ܬܪܣܝ ܙܩܘܪ̈ܐ ܗܕܡ̈ܐ، ܬܪܣܝ ܗܕܡ̈ܐ ܬܘܩܢܐ ܓܘܫܡܐ. ܦܠܚܝ ܬܘܩܢܐ ܓܪܡܝܐ ܘܬܘܩܢܐ ܥܩܒܪܬܢܝܐ ܡܚܕܕܐ ܘܙܝܥܬܐ ܕܓܘܫܡܐ. ܐܝܬ ܐܡܪܢ ܐܚܢܘܬܘܢ ܩܪܘܬܘܢ ܠܗ ܘܦܠܛܘܬܘܢ ܠܗ جواب ܕܝܗ. ܐܝܬܠܢ ܕܪܫܐ ܬܪܝ. فاصل. ܕܪܟܐ ܕܢܦܝܫܘܬܐ، ܝܥܢܝ معدلات التنفس. ܢܝܫܐ ܕܚܘܦܛܐ، ܕܪܟܐ ܕܢܦܝܫܘܬܘܟ ܐܢܬ ܒܩܝܡܐ ܒܚܘܦܛܐ، ܚܠܦ ܡܢ ܕܪܟܐ ܕܢܦܝܫܘܬܐ ܐܢܬ ܝܬܝܒܐ. ܐܗܐ ܕܪܟܐ ܚܠܦ ܐܦ ܐܝܡܢ ܕܗܘܬ ܒܪܚܫܐ ܓܘ ܣܕܪܐ ܐܘ ܓܘ ܡܓܕܐ ܐܘ ܐܗܐ ܚܘܦܛܐ ܒܬ ܡܫܚܬ ܕܪܟܐ ܕܢܦܝܫܘܬܘܟ ܒܬܪ ܩܝܡܬܐ ܒܬܠܬܐ ܚܘܦܛ̈ܐ ܡܫܚܠܦ̈ܐ. ܡܘܕܝ ܣܢܝܩܐ ܓܘ ܕܐܘ ܚܘܦܛܐ؟ ܫܥܬܐ، ܣܢܝܩܚ، ܣܥܬܐ، ܫܥܬܐ. ܗܘܐ ܠܗ ܬܩܝܢܐ، دقيقة. ܚܘܦܛܐ ܡܘܕܝ ܒܪܐ. ܕܗܘ ܬܝܒܐ، ܕܐܟܝ ܕܪܚܢ ܦܝܫܘܬܐ، ܬܪܝ، ܥܕܢܐ ܚܕܟܡܐ دقيقة حركت، ܘܒܬܪ ܥܪܩܬ ܚܕܟܡܐ دقيقة، ܡܘ ܒܪܐ ܠܦܝܫܘܬܐ. أكيد ܐܢ ܗܘܚ ܬܝܒܐ ܦܝܫܘܬܐ ܒܘܫ ܒܗܘܐ بطيء، ܒܬܪ ܚܕܟܡܐ ܚܪܟܚ ܒܘܫ ܒܙܝܕ، ܐܢ ܥܪܩܚ ܚܕ ܡܬܚܐ ܒܚܙܚ ܣܢܝܩܐ ܝܘܚ ܪܒܐ. ܡܢ ܡܘ؟ ܡܢ أكسجين. ܝܥܢܝ ܡܘܕܝ ܒܪܝܐ؟ ܚܠܦܐ ܓܘ ܦܝܫܘܬܐ. ܝܠܗ ܬܘܩܢܐ ܢܦܫܝܐ ܘܬܘܩܢܐ ܚܘܕܪܝܐ. ܐܝܬ ܗܘܐ ܠܢ ܩܒܠ ܗܕܝܐ ܬܪܝ ܬܘܩܢ̈ܐ ܐܣܝܪ̈ܐ ܡܚܕܕܐ. ܥܩܒܪܝܬܐ ܘܗܝܟܠܝܬܐ. ܫܒܩܝ ܥܩܒܪܝܬܐ ܘܓܪ̈ܡܐ، حرك ܒܪܢܫܐ، ܪܚܫ ܒܪܢܫܐ. ܗܕܝܐ ܐܝܬܠܢ جهاز تنفسي وجهاز الدوري. ܬܘܩܢܐ ܢܦܫܝܐ ܘܬܘܩܢܐ ܚܘܕܪܝܐ. ܬܘܩܢܐ ܢܦܫܝܐ ܡܘܕܝ؟ ܣܢܩ ܟܘܪܬܐ ܦܓܪܘܟ الأكسجين. ܦܠܚܝ ܥܕܢܐ ܕܣܒܩܐ ܐܢܬ ܒܫܩܠܬ أكسجين، ܣܢܩܬ ܥܠܗ ܟܘܪܬܘܟ. ܟܡܐ ܕܝܢܐ ܟܘܪܬܘܟ ܥܕܢܐ ܫܬܘܝܬܐ ܝܗܒܝ ܬܪܝܢܐ أكسيد كربون، ܐܝܡܢ ܢܦܫܬ ܐܢܬ ܦܪܩܐ ܡܢ ܬܪܝܢܐ أكسيد كربون ܝܗܒܝ ܠܗ ܟܘܪܬܐ. ܚܙܐ ܠܟ ܓܘ ܚܘܦܛܐ ܥܒܝܪܐ ܩܡ ܥܒܕܬ ܠܗ ܕܪܟܐ ܕܦܝܫܘܬܐ ܪܝܐ ܘܟܡܐ ܦܠܚ ܓܘܫܡܘܟ ܒܘܫ ܙܘܕܐ. ܣܒܩ ܥܩܒܪܝܬܐ ܣܢܩܝ الأكسجين ܒܘܫ ܪܒܐ. ܐܝܡܢ ܥܒܕܝ ܦܘܠܚܢܐ ܘܠܐ ܟܐ ܝܗܒܝ ܟܡܝܘܬܐ ܪܒܐ ܡܢ ܬܪܝܢܐ أكسيد كربون. ܐܢܬ ܒܥܕܢܐ ܝܗܒܬ ܦܝܫܘܬܐ ܣܘܪܗܒܐ ܩܪܬ ܥܠ أكسجين ܦܝܫܐ ܪܒܐ، ܦܪܩܐ ܡܢ ܬܪܝܢܐ أكسيد كربون ܒܟܡܝܘܬܐ ܓܘܪܐ. ܡܘܕܝ ܒܐܡܪܐ؟ ܥܕܢܐ ܥܒܕ ܠܘܟ ܐܘܢ ܚܘܦܛܐ ܥܒܝܪܐ، ܚܙܐ ܠܘܟ ܥܕܢܐ ܚܕܟܡܐ ܚܪܟ ܠܘܟ ܒܘܫ ܪܒܐ ܣܢܩ ܠܗ ܓܘܫܡܘܟ ܥܩܒܪܝܬܘܟ الأكسجين. ܛܡܘ ܒܘܫ ܪܦܘܝܐ ܬܪܝܢܐ أكسيد كربون، ܝܥܢܝ ܗܕܐ ܗܕܟܐ، ܝܥܢܝ ܡܘܕܝ ܕܥܒܕܐ؟ ܫܩܠܐ أكسجين ܩܐ ܕܐܢܝ ܟܘܪܬܐ ܘܪܦܘܝܐ ܬܪܝܢܐ أكسيد كربون. ܐܝܬܠܢ ܬܘܩܢܐ ܚܘܕܪܝܐ ܡܘܕܝ ܐܝܬ ܓܘܗ؟ ܬܪܝܪܬܐ، ܠܒܐ، ܫܪܝܢܐ، ܘܪܝܕܐ، ܡܣܬܘܢܝܬܐ ܕܕܡܐ. ܐܢܐ، ܐܝܘ، ܐܝܐ ܬܪܝܪܬܐ، ܫܪܝܢܐ ܠܘܢ ܣܡܘܩܐ، ܘܪܝܕܐ ܠܘܢ ܐܝܠܢܐ، ܐܝܬܠܗ ܐܝ ܩܢܝܐ ܕܗܘܐ ܝܠܗ، ܐܢܐ ܘܪܝܕܐ ܘܫܪܝܢܐ ܐܝܬܠܗ ܡܣܬܘܢܝܬܐ ܕܕܡܐ ܢܩܝܕܐ ܦܝܫܝ ܓܘ ܨܘܒܬܐ ܕܐܢܫܐ، ܠܘ ܒܪܫ ܠܒܐ، ܣܛܘܡܟܐ، ܓܘ ܥܝܢܐ، ܐܢܐ ܪܒܐ ܝܢܐ ܢܩܝܕܐ. ܐܡܪܝ ܠܗ ܡܣܬܘܢܝܬܐ ܕܕܡܐ. ܚܨ ܬܪܝܪܬܐ ܡܘܢܐ؟ ܝܢܐ ܬܪܝܢ ܗܕܡ̈ܐ ܪ̈ܫܝܐ ܓܘ ܬܘܩܢܐ ܢܦܫܝܐ. ܘܠܒܐ ܝܠܗ ܥܩܒܪܬܐ ܙܥܒܐ ܕܡܐ ܥܒܪ ܐܢܒܘܒܐ ܠܟܠܗ ܓܒܢܐ ܕܦܓܪܢ. ܘܐܝܬܠܢ ܫܪܝܢܐ ܡܘܢܐ؟ ܝܢܐ ܐܢܝ ܦܠܛ ܕܡܐ ܡܢ ܠܒܐ ܥܒܪ ܡܢܐ ܦܝܫܝ ܩܪܝܐ ܫܪܝܢܐ. ܦܠܛ ܕܡܐ ܡܢ ܠܒܐ. ܘܘܪܝܕܐ ܡܘܢܐ؟ ܡܬܥܪܝ ܕܡܐ ܠܠܒܐ. ܘܪܝܕܐ ܕܡܝ ܓܘܪܐ ܕܐܟܝ ܝܢܐ؟ ܡܕܥܪܝ ܕܡܐ ܠܠܒܐ. ܫܪܝܢܐ ܡܫܢܝ ܕܡܐ، ܘܪܝܕܐ ܡܕܥܪܝ ܕܡܐ. ܬܪܝܪܬܐ ܡܘܢܐ؟ ܐܡܝܪܗ ܡܐܟ ܬܪܝ ܟܝܣܝܬ̈ܐ ܝܢܐ ܓܘܪ̈ܐ، ܕܐܢ ܫܩܠܚ أكسجين ܐܙܠ ܓܘ ܪܬܐ، ܥܒܪܝ ܓܘ ܘܪܝܕܐ ܘܫܪܝܢܐ، ܘأكسجين ܡܡܛܝ ܠܗ ܠܠܒܐ، ܫܢܐ ܠܗ ܫܪܝܢܐ ܟܠܗ ܦܓܪܐ، ܡܬܥܪܐ ܬܪܝܢܐ أكسيد كربون، ܘܪܝܕܐ ܕܥܪܝ ܠܠܒܐ، ܡܢ ܠܒܐ ܡܛܝ ܠܩܢܝܐ ܗܘܝܐ ܕܝܢ ܪܬܐ ܘܦܠܛܚ ܠܗ ܒܐܘܪܚܐ ܦܘܡܐ، ܢܦܫܚ، ܪܦܚ ثاني أكسيد كربون ܟܠܗ ܒܝܬ ܘܪ̈ܝܕܐ ܘܫܪ̈ܝܢܐ ܘܠܒܐ، ܐܝ ܐܡܪܝ ܠܗ ܬܘܩܢܐ ܚܘܕܪܝܐ، ܐܝܢܐ ܡܢ ܕܡܐ، ܘܪ̈ܝܕܐ ܘܫܪ̈ܝܢܐ ܘܠܒܐ ܘܡܣܬܘܢܝܬ̈ܐ ܕܕܡܐ، ܐܢܝ ܒܫܢܝ ثاني أكسيد كربون ܓܘ ܨܘܒܐ ܗܦܟܝܐ ܡܢ ܕܡܐ ܓܘ ܡܣܬܘܢܝܬ̈ܐ، ܡܥܢܝܐ ܓܘ ܟܝܣܐ ܕܗܘܐ. ܐܢܐ ܡܣܬܘܢܝܬ̈ܐ ܕܕܡܐ ܬܦܩܝ ܒܚܕܕܐ، ܫܩܠܝ أكسجين ܘܡܪܦܝ ثاني أكسيد كربون ܩܕ ܫܢܝ ܠܗ، ܦܠܛܝ ܠܗ ܡܢ ܦܓܪܐ. ܐܟܐ ܡܚܙܘܝܐ ܠܢ ܕܐܟܝ ܠܒܐ ܪܬܐ ܦܠܚܝ ܡܘܚܕܕܐ. ܪܬܐ ܫܩܠܐ أكسجين ܡܢ ܦܠܛܬܐ ܕܕܡܐ ܡܢ ܫܪ̈ܝܢܐ ܕܐܙܠܝ ܓܘ ܪܬܐ، ܝܗܒܝ ܠܗ أكسجين. ܠܐܟܐ ܚܙܘܝܐ ܠܢ ܫܪܝܢܐ ܕܦܓܪܐ ܕܐܟܝ ܝܠܗ، ܘܪܝܕܐ ܕܦܓܪܐ. ܐܝ ܓܒܐ ܕܣܡܠܐ ܝܠܗ، ܐܘ ܓܒܐ ܕܝܡܝܢܐ ܝܠܗ. ܦܠܚ ܠܒܐ ܥܡ ܬܪܝ ܪ̈ܬܐ، ܡܥܒܪܬܐ ܕأكسجين ܕܦܓܪܘܟ، ܦܠܛܬܐ ܕثاني أكسيد الكربون. ܡܢܝܗܝ ܟܡܐ ܥܒܕ ܠܘܟ ܦܝܫܘܬܐ ܩܢܐ ܕܡܐ ܓܘ ܪܬܘܟ ܥܠ أكسجين ܨܦܝܐ. ܒܫܢܐ ܐܗܐ ܕܡܐ ܩܐ ܠܒܐ ܘܙܥܐ ܡܢܘ̈ܬܐ ܐܚܪ̈ܢܐ ܡܢ ܦܓܪܐ. ܓܘ ܠܒܐ ܐܪܒܥܐ ܩܘܒ̈ܐ ܡܦܠܚܝ ܟܠ ܡܢܝܗܝ ܐܝܟ ܣܥܬܐ ܓܙܡܝ. ܐܢܝ ܩܘܒ̈ܐ ܕܕܡܐ ܥܒܪ ܩܐ ܠܒܐ ܡܢ ܚܒܛܬܐ ܕܕܡܐ ܦܠܛ ܡܢܗ. ܡܡܛܐ ܒܝܢ ܐܢܝ ܩܘܒ̈ܐ ܦܬܝܚܐ ܡܟܣܐ ܟܠ ܡܢܝܗܝ ܨܡܡܐ ܦܐܫ ܚܕ ܨܘܒܐ ܒܠܚܘܕ ܚܕ ܨܡܡܐ ܐܝܡܢ ܡܠܐ ܩܘܪܒܐ ܒܕܡܐ. ܫܚܠ ܕܡܐ ܒܚܕ ܨܘܒܐ ܥܒܪ ܠܒܐ ܘܡܐ ܬܪܝ ܡܢ ܬܪܝ ܪ̈ܬܐ ܥܒܪ ܓܘ ܩܘܪܒܐ ܣܡܠܐ ܥܠܝܐ ܘܚܪܬܐ ܟܡܫܝ ܥܩܒܪܝܬܐ ܘܗܕܐ ܩܘܒܐ ܦܐܫ ܓܘܝܐ ܩܘܒܐ ܙܥܘܪܐ ܒܝܕ ܣܥܬ ܕܡܐ ܠܒܪܝܐ. ܫܘܦܐ ܝܚܝܕܝܐ ܕܪܚܫ ܥܠܗ ܕܡܐ ܝܠܗ ܩܘܒܐ ܣܡܠܐ ܬܚܬܝܐ. ܗܕܐ ܩܘܒܐ ܝܠܗ ܣܥܬܐ ܪܫܝܬܐ ܟܐ ܙܥܐ ܒܕܡܐ ܟܠܗ ܦܓܪܐ. ܐܝܡܢ ܕܡܐ ܡܠܐ ܐܗܐ ܩܘܒܐ ܟܐ ܙܥܐ ܒܕܡܐ ܒܚܝܠܐ ܒܪܝܐ ܠܒܐ ܫܪܝܢܐ ܒܘܫ ܓܘܪܐ ܚܕ ܪܚܫ ܕܡܐ ܟܠܗ ܦܓܪܐ ܛܥܢ أكسجين ܟܘܪܬܐ ܘܫܩܠ ܡܢܗ ܐܢܝ ܕܥܪ ܩܐ ܠܒܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܠܒܐ ܐܝܬ ܠܗ ܐܪܒܥܐ غرفة، ܬܪܝ ܙܥܘܪ̈ܐ ܝܢܐ، ܬܪܝ ܓܘܪ̈ܐ ܝܢܐ. ܫܪܐ ܕܡܐ ܥܒܪ ܡܢ ܫܪܝܢܐ ܓܘ ܠܒܐ، ܘܡܢ ܩܘܒܐ ܙܥܘܪܬܐ ܫܢܐ ܠܗ ܩܘܒܐ ܓܘܪܬܐ، ܡܢ ܓܘ ܩܘܒܐ ܓܘܪܬܐ ܫܢܐ ܠܗ ܟܠܗ ܦܓܪܐ ܕܒܪܢܫܐ. ܩܕ ܡܛܐ أكسجين ܟܠܗ ܦܓܪܐ ܘܕܥܪ ثاني أكسيد كربون نفس ܒܬ ܒܪܝܕܐ ܠܒܐ ܚܕܐ ܓܗܐ ܐܚܪܬܐ ܡܡܛܐ ܪܬܐ ܘܫܒܩ ܦܠܛ ܡܢ ܦܘܡܐ ܕܝܢ ܫܩܠܚ ܘܪܦܚ ܟܠܗ. ܐܝܢܐ ܒܬ ܘܪܝܕܐ ܘܫܪܝܢܐ ܥܒܪܝ ܓܘ ܠܒܐ ܘܠܐ ܫܒܩܝ ܚܒܛܝ، ܐܘ ܚܕ ܕܝܥܒܪ ܬܡܙ ܚܕ ܦܠܛ ܫܚܛܠܐ. ܓܕܝܡܐ. ܪܬܐ ܝܠܗ ܗܕܡܐ ܕܡܦܠܚ ܠܗ ܓܘܫܡܐ ܡܢ ܓܘ ܕܦܝܫܘܬܐ، ܕܦܝܫܘܬܐ ܝܠܗ ܡܦܠܚܬܐ ܕܐܢܝ ܝܗܒܝ ܠܗ ܟܘܪܬܐ ܒأكسجين ܣܢܩܐ ܥܠܗ. ܛܥܢ ܕܡܐ ܘܗܘܦܐ ܓܘ ܡܢܐ ܕܡܢܐ ܡܢ ܟܘܪܬܐ ܘܥܠܗ ܙܥܐ ܒܠܒܐ ܕܡܐ ܥܒܪ ܦܓܪܐ. ܡܘܕܝ ܒܐܡܪܐ؟ ܪܬܐ ܝܠܗ ܗܕܡܐ ܐܡܝܪܢ. ܡܦܠܚ ܠܗ ܓܘܫܡܐ ܓܘ ܦܝܫܘܬܐ، ܡܦܠܚ ܠܗ جسم ܥܕܢܐ ܕܢܦܫܚ. ܡܦܠܚ ܠܗ ܐܢܝ ܝܗܒܠ ܠܗ ܟܘܪܬܐ أكسجين ܣܢܩ ܠܗ ܐܠܗ ܕܝܗ. ܕܡܐ ܘܗܘܦܐ ܓܘ ܡܢܐ ܕܡܢܝܐ ܡܢ ܟܘܪܬܐ ܥܠܗ. ܕܡܐ ܓܘ ܗܘܦܐ ܫܩܠ أكسجين، ܒܫܢܐ ܠܗ ܟܠܗ ܦܓܪܐ ܘܕܥܪ ܪܦܐ ثاني أكسيد كربون، ܐܢܐ ܙܥܒ ܠܗ ܟܠܗ ܓܘ ܟܠܗ ܦܓܪܐ ܐܝܢܝ ܐܡܝܪܢ ܠܒܐ. ܣܡܦܣܘܩ ܬܪܝ، ܐܝܐ ܬܢܝܬܐ ܕܚܘܦܛܐ ܝܠܗ. ܐܢܐ فراغات ܡܬܚ ܐܢܐ ܚܫܚܬܐ ܠܚܝܡܐ ܓܘ ܕܐܢܐ فراغات، ܟܠ ܚܫܚܬܐ ܐܝܬܠܗ رقم ܦܬܐ ܕܗܝ صفحة ܕܓܘ ܟܬܒܐ، ܦܬܐ ܕܝܗ ܐܝܟܐ ܝܠܗ، ܡܘܕܝ ܦܬܐ ܝܠܗ، 44 ܝܠܗ، 49 ܝܠܗ، 42 ܝܠܗ. ܚܙܝ ܓܘܒܝܐ ܐܬܘܬܐ، ܓܘܒܝܐ ܠܚܡܬܐ. ܐܝܟ ܕܐܡܝܪܢ، ܐܘܐ ܬܘܩܢܐ ܢܦܫܝܐ ܝܠܗ، ܘܠܒܐ ܬܘܩܢܐ ܢܦܫܝܐ ܐܝܬ ܓܘܗ ܕܝ ܫܪܝܢܐ ܘܪܝܕܐ ܘܪܬܐ. ܐܡܝܪܢ ܪܬܐ ܕܐܟܝ ܝܠܗ، ܪܒܐ ܓܘܪܬܐ ܝܠܗ، ܐܪܒܥܐ ܓܗ̈ܐ ܕܦܓܪܢ ܝܠܗ.